स्वागतम स्वागतम मोस्ट वेलकम। सागर सुखिब बसुधा जलिब सूर्य भी हेब थय मनीष लेखिब निजे तार भाग्य घुंचिब आतंक भय सागर सुखिब बसुधा जलिब सूर्य भी हेब थय मनीष
ଲେଖିବ ନିଜେ ତାର ଭାଗ୍ୟ ଘୁଞ୍ଚିବ ଆତଙ୍କ ଭୟ ସତ ଯଦି ଆଲ୍ଲାହ ଏଠି ସତ ଯଦି ଯୀଶୁ ଏଠି ସତ ଯଦି ରାମ ଦୁନିଆରୁ ପାପ ହେବ କ୍ଷୟ ଧର୍ମର ହେବ ଜୟ ଧର୍ମର ହେବ ଜୟ ଧର୍ମର ହେବ ଜୟ ଧର୍ମର ହେବ ଜୟ ରହିନି ରାବଣ ଚିରକାଳ ଚଳିଛି ସୁନାର ଲଙ୍କାପୁର ପାଞ୍ଚାଳି ନିଶ୍ୱାସେ ଜଳିଗଲା କୌରବ କୁଳର ଅହଙ୍କାର ଧର୍ମର ଚିତାରେ ଅଧର୍ମ ଜଳିବ ଏ ରାତି ପାହିବ ସକାଳ ଆସିବ ପାପର ଅନ୍ଧାର ବୁଝାଇପାରେ ନା ସକାଳ ସୂରୁଜ ମୁହଁ যেতে পাপ ভার সেতে অবতার পাপি সাবধান হুয় সত যদি আল্লাহ এটি সত যদি যিশু এটি সত যদি রাম দুনিয়ারু পাপ হেব ক্ষয় ধর্মর হেব জয় ধর্মর হেব জয় ধর্মর ହେବ ଜୟ ধর্মর ହେବ ଜୟ ଖୋଲିବ ସତ୍ୟର ସିଂହ ଦ୍ୱାର ପଡ଼ିବ ଉଠିବ ଶ୍ରୀମନ୍ଦିର ଧରିବ ପ୍ରଭୁଙ୍କ ସିଂହାସନ ପ୍ରଳୟ ଦେଖିବ ମହାକାଳ ବିନାଶୀ ଅସୁର ସେ ସତ୍ୟ ସୁନ୍ଦର ଉଶ୍ୱାସ କରିବେ ସୃଷ୍ଟିକୁ ତାଙ୍କର ମାଳିକା ଲେଖିଛି ବିଧର୍ମୀ ବଢ଼ିଲେ ସତ୍ୟ ପ୍ରତିଷ୍ଠା ପାଇଁ କଳ୍କି ରୂପରେ ଆସନ୍ତି ଈଶ୍ୱର ବାର ହାତ ଖଣ୍ଡା ନେଇ ସତ ଯଦି ସେହି ବାଣୀ ସେ ସମୟ ଆସିଲାଣି ଘୁରେ ସୁଦର୍ଶନ ଦୁନିଆରୁ ପାପ ହେବ କ୍ଷୟ ଧର୍ମର ହେବ ଜୟ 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 ଧର୍ମର ହେବ ଜୟ
दर्शन करिबा पाई कला पछरे बिहुरी गहरे जाई नदी से श्रीमुख नवरत्न माला जे कस्तूरी लेख देख ओचटी बाहुटी सोए चूड़ बाला ढंडा चूड़र उपरे सोए श्वेत पाखुड़ा कोटि कोटि माल जे श्री अंगे पड़ी थाई सुंदर दिशती प्रभु बलराम भाई फूलर चरित केते कही गई छटा